རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པ་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇི་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ང་ཏང་ཚང་མ་མ་དུས་མང་པོའི་ས་ན་ཕ་ལ་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་བོད་ཀྱི་གྲུབ་ཐོབ་ཀུན་དགའ་ལེགས་པ། ཡང་ང་ཏང་ཤོར་ཀཊ་ཡིན་ན་ཁོང་ང་འབྲུག་པ་ཀུན་ལེགས་ཞུ་བ་ནོག། ཁོང་རྣམ་ཐར་ས་ནིན་ཆོས་དེ་ནོག། དེ་རིང་ཡ་སང་སྔན་ལ་ཁག་16་ངེད་ཅག་རང་སྤྱན་ལམ་སྙན་ལམ་མ་ངས་ཕུལ་ཚར་རེད། དེ་ནི་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཁག་16་པ་ངེད་ཅག་ཚང་མ་ས་ནས་གཟིགས་སེ་ཡོད་ན་དེ་ནི་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་དེ་ནི་གཙང་ང་བཞུགས་པའི་དུས་ལ་དེ་ནི་ཁོང་ནང་ཁྱེད་ནང་དགུང་ལོ་16་པ་ཨ་ནེ་ལེགས་མཇལ་ལེ། དེ་ནས་ཁོང་ཁྱེད་ནང་མཁའ་འགྲོ་མའི་སྐྱེ་བ་ནང་ཚེ་སྔོན་ནི་འབྲེལ་མ་བཟང་པོ་ཡོད་མཁན་པོ་ཐུགས་སུ་མཁྱེན་ནས། དེ་ནས་ཁོང་ནང་ཁྱེད་ནང་ལུས་འབྲེལ་མཛད་དེ། དེ་ནས་ཁོང་ང་སྲས་ཤིག་བལྟམས། དེ་ན་ན་མཉམ་པོ་དེ་ནས་ར་ལུང་དགོན་པའི་ནང་བཞུགས་མཁན་ནི་ཡང་ཇོ་མོ་མང་པོའི་ག་ཁྱེད་ནང་འདི་ག་ལྷན་མོ་ལོབ་ས་ཚོགས་ལ། དེ་ནས་ཇོ་མོ་མང་པོའི་གི་སྡོམ་པ་ཤོར་རེ་ཕྲུ་གུ་བརྒྱད་ཙིག་སྐྱེས་སེ་དེ་བོ་ཁྱེད་ནང་འབྲུག་པ་ཀུན་ལེགས་སི་ཕྲུ་གུ་ཡིན་ཟེར་རེ། འབྲུག་པ་ཀུན་ལེགས་ལ་སྙད་འགེལ་སལ། དེ་ནས་ཁོང་བདེན་རྫུན་བརྟག་དཔྱད་སི་ཕི་ཡ། དེ་ནས་ཇོ་མོ་ཚང་མ་ལྐུགས་སེ་ཁྱོངས་སེ་དཔལ་ལྡན་ལྷ་མོ་ཞལ་ལ། དེ་ནས་ཁོང་བདེན་རྫུན་བརྟག་ཕི་ཡ་མཛད་དེ། ཁོང་རིའི་སྲས་པོ་འོ་དེ་ལོ་16་པ་སྐྱོད་མཁན་ནི་ཨ་ནེ་དཔལ་མོ། ཁོང་ང་ལྟམས་མཁན་ནི་ཕྲུ་གུའི་ཞགས་པོ་ལ་འཐམས་སེ་སྐོར་རེ་ནམ་མཁའ་འཕངས། དཔལ་ལྡན་ལྷ་མོ་གལ་ཏེ་ཡོ་ཁྱེད་ན་ངའི་ཕྲུ་གུ་ཏན་ཏན་ཡིན་ན་ཕྱག་གིས་བཟུང་། དེ་མེན་ན་ཞལ་དུ་ལེན་ཟེར་རེ། ཁོང་འཕངས་པ་དེ་ནས་ཞིང་གི་སྐམ་པའི་ཀ་ལྡིར་ཟེར་བུད་དེ་ཀ་པད་ནམ་ན་འབྲུག་སྒྲ་ལྡིར། དེ་ནས་ཕྲུ་གུ་ཅང་ཁོ་རང་སྐྱོན་མེད་ད་བཞེངས། དེ་ཕྲུ་གུ་ཁོང་གི་མཚན་ལ་ཁྱེད་ན་ཞིང་སྟོང་འབྲུག་སྒྲ་ཞུས་སེ་ཁྱེད་ན་མཚན་གྲགས་ཅན་ནི་དེ་ན་ཡོང་ཆ་ཅན་ནི་དུས་སི་ན་ཁོང་རྒྱུད་འཛིན་ནི་བླ་མ་མ་སྐད་གྲགས་ཤིག་བྱུང་ཀྱག་ཞུ་མཁན་ནང་། དེ་ནས་བ་ཀི་ཨ་ནེ་དེ་རྒྱབ་པོ་རང་རང་ཡང་ཕྲུ་གུ་ཁུ་རེ་འགྲོགས་སེ་འཇིགས་སེ་ནོ་ཆགས་སེ་རེ་ན་རེ་རེ་ཤོར་མཁན་ནི་དེ་ཁག་པོ་ཁྱེད་ན་ང་ཏང་དག་ས་16་པ། ང་ཏང་སྔན་མའི་ནང་ངེད་ཅག་ཚང་མ་ཕུལ་པིན། གཟིགས་སེ་ཡོད་ན་མ་གཟིགས་མཁན་ཡོད་ན་ཚང་མ་གཟིགས་སེ་མཛད་ཅིག། ཡོད་པ་ད་ཁོང་དག་ས་འབྲུག་པ་ཀུན་ལེགས་དུས་མང་པོའི་ནང་ཕར་ལ་གཙང་ང་བཞུགས་སེ་ནོག། ང་ཏང་གཙང་ང་བཞུགས་སེ་ཡོད་དུས་སི་དེ་ཚང་མ་ཁྱེད་ན་ཁོང་ལོད་མཁན་ནི་མཛད་པ་འཕྲིན་ལས་ཡིན་ནོག། དེ་ནས་དེ་རིང་ད་གཙང་ང་ང་ཏང་དེ་རིང་ཉན་ན་རུང་ཆུང་ཆུང་གཉིས་ཞུས། དེ་སྟིང་ན་ཁོང་དེ་ནས་གཙང་ན་བཞེངས་སེ་ཡང་དེ་ངོ་ཤེས་སྐྱོད་འདུག། སྐྱོད་པ་སང་ན་ད་གཙང་ངེ་རང་དག་སེ་ར་ལུང་དགོན་པ་བཞུགས་སེ་ནོག། ར་ལུང་དགོན་པ་ང་ཏང་བཞུགས་མཁན་ནང་བཞིན་ལ། ང་ཏང་འབྲུག་པ་བཀའ་བརྒྱུད་དེ་ཁྱེད་ན་རན་ཚ་ཚངས་པ་རྒྱ་རས་ཡེ་ཤེས་རྡོ་རྗེ་གོ་མ་འབྲུག་པ་བཀའ་བརྒྱུད་གོ་མ་བཙུགས་པ་མཛད་མཁན་ནི་གནས་བཟང་པོ་ནང་དེ་ནས་མ་ཁག་ཅན་ནི་འབྲུག་པ་ངོ་ནི་ཕི་ཡ་འབྲུག་པ་བཀའ་བརྒྱུད་པའི་ཕི་ཡ། འོ་དེ་ན་ཁྱེད་ན་དེ་ནས་བླ་མ་ངག་དབང་ཆོས་རྒྱལ་ཞུ་མཁན་པོ་ཁྱེད་ན་ད་བླ་མ་ངག་དབང་ཆོས་རྒྱལ་པོ་མ་ན་ང་བཙལ་པིན་པ། ཁོང་ཁྱེད་ན་འབྲུག་པ་འབྲུག་ཆེན་ནི་ཁྱེད་ན་རྒྱུད་དེ་ལི་ནེ་སེ་ན་ནི་ཨིན་ཐིག་མི་འདུག། མ་ན་ཐོབ་པ་མི་འདུག། ངག་དབང་ཆོས་རྒྱལ་ཟེར་མཁན་ནི་བླ་མ་ད་ཁོང་དགོང་དག་ཅིག་ཙོགས་ཤིག་བཞུགས་སེ་ན་ཡ། ང་ཏང་དེ་ར་ལུང་དགོན་པའི་ཁྱེད་ན་ཁག་ཁུར་ཞིག་བཞུགས་སེ་ན་ཅི་ན་མ་རྩ་ཅན་ཞིག་བཞུགས་སེ་འདུག། བླ་མ་མ་ན་ཡང་ཁོང་རང་མ་དྲག་པོ་བཞུགས་སེ་འདུག། ད་ཅི་སྐྱོད་འདུག་ཡང་ན་དེ་སྟིང་ན་ལེ་འོ་དེ་བླ་མ་ངག་དབང་རྒྱ་མཚོ་དེ་ཆོས་རྒྱལ་ལ་ཁྱེད་ན་མ་ན་གནས་མ་སྐྱོད་མཁན་ཅིག་བདེ་མོ་བཅོས་སེ་གནས་སྐྱོད་ན་ཁྱེད་ན་དེ་ནི་ཧེ་ལམ་མ་ན་ཚ་བ་ཚུ་བའི་ཅན་གཟིགས་མཁན་ནང་ཧེ་ལམ་བཙོག་པོ་བཙོག་པོ་གཟིགས་མཁན་ནང་དེ་ནི་སྐུ་གཟུགས་མི་བདེ་ཅན་ནང་དེ་ནི་རྩ་བའི་གི་འོ་བརྒྱལ་ཅན་སྐྱོད་འདུག་ག་ལེ། སྐྱོད་པ་སང་ན་དེ་ནས་ཁོང་ངི་ཁྱེད་ན་འབྲུག་པ་ཀུན་ལེགས་ཞུ་རུག་ཡིན་ན་ལེ། འབྲུག་པ་ཀུན་ལེགས་ཞུ་སེ་འབྲུག་པ་ཀུན་ལེགས་ལ་ཁོང་མོལ་འདུག། ང་འོ་དོ་ཙོག་འོ་དོ་ཙོག་ད་མ་ན་དང་པོ་གཉིད་ཁུག་ས་མེད་ན། གཉིད་ཁུག་ན་ཁྱེད་ན་ཧེ་ལམ་མ་ལྟེམ་ངན་པ། རྟེན་འབྲེལ་ཚ་བ་ཚུ་བའི་ཅན་ནང་མ་ན་དེ་ཟུག་ཞིག་མཐོང་མཁན་ཅིག་ནང་། དེ་ནས་གཟུགས་པོ་ཅིན་ཏེ་ནང་མ་ན་མི་བདེ་བ་རག། སེམས་ནང་ལུས་གཉིས་ཀ་ཁྱེད་ན་ཙ་པིག་མི་བདེ་བ་ཙོག་རག། དེ་ནས་འབྲུག་གཞུང་རང་ད་ངའི་ཕི་ཡ་ཅི་ག་རེ་ཅི་གཏོང་ཞིག་བཅོ་བ་བེ་ར་མོལ་ལ་མཛད་འདུག་ཡིན་ན་ལེ། ཟེར་པ་ག་རེ་ཅི་བཅོ་ཨེ་ནེ་ལེ་ཟེར་པ། ད་ཅོ་སང་ལུད་རེ་ཕོང་ཅོས། ཡ་རྡོ་རེ་ཕོང་། ཡ་ཁྱེད་ནང་ཧྲི་རེ་ནོན། ཅི་ཅོ་ནང་ཅོ་སང་མོལ་ལ་མཛད་འདུག་ཧ་ལེ། ཟེར་པ་ཨེ་ནེ་ཁྲིག་རག་ཁྲིག་རག་ང་ཅོན་ཉེ་རང་མ་ན། ད་ང་ཅོན་མ་ན་ཉེ་རང་མོལ་འདུག་ཉེ་རང་ལེ་འབྲུག་པ་ཀུན་ལེགས་སི། ཡོད་པ་ཡིན་ན་ཡ་ད་ཞག་ཁ་ཅིག་ཚག་པ་ང་འགྲོ་ཡིན་པ་དེ་ཚང་མ་ང་བཅོན་པ་མོལ་ལེ་ན། དེ་ནས་ཁོང་ཁེ་ནང་ད་དེ་མོ་ཞེས་ལབ་རག་རི་ཙོགས་ཤིག་དེ་ནས་བཞུགས་སེ་འགྲིག་འདུག་པ། བཞུགས་སེ་དེ་ནས་ད་དུར་གོ་སེ་ད་ཨར་གོ་སེ་དོ་ན་ང་ད་ནང་དབོན་པོ་བཞུགས་སེ་ཁྱོང་ན་དབོན་པོ་ཁྱོང་18 ཞུ་བ་མི་འདུག་ཨ་རེ། དུ་ཁྱོང་ཨ་ཁྱོང་བེ་ཁྱོང་མར་ཁྱོང་གུ་གུལ་ཁྱོང་དུག་རྫས་ཁྱོང་ད་དར་ཚོང་སྣ་ལྔ་ཁྱོང་ད་ར་སྐུ་སྣ་ལྔ་ཁྱོང་ད་བལ་དུད་ཁྱོང་ད་ཧྲེ་མོག་ཁྱོང་ད་བ་ལང་ཁྱོང་པོ་ན་ནོག་པ་དབོན་པོ། དབོན་པོ་ཚང་མ་དབོན་པོ་ཁྱོང་18ཟེར་རེ། རྒྱ་ཙོགས་ལ་དེ་ནས་ཁོང་ཁེ་ནང་པད་ལུད་ཅིག་བཞེངས་འདུག་ཉེ་རང་ལེ་ད། ལུད་པོ་ཁེ་ནང་ཅི་ཞུ་སེ་འགྲིག་འདུག་འདི་ན་ལུད་ཟེར་ན་ང་ད་མིའི་གཟུགས་པོ་ཅོ་ཆས། ང་ད་ལ་དྭགས་པ་སར་ཁེ་ནང་དེ་ཕང་ཆས་ཤན་པོ་ཅི་ཏོང་ཞིག་མིའི་གཟུགས་ཤིག་ཙོགས་ཤིག་ཡ་ཅི་ཏོང་ཞིག་ཅོ་སེ་ནང་ཕི་ལོ་བ་ཕང་ཆས་པོ་ལ་གཏོར་མ་ཟེར་འདུག་པ། གཏོར་མ་ཅོ་སེ་ཟེར་རེ། ཨ་སི་ལི་གཏོར་མ་ཟེར་མཁན་པོ་ཁེ་ནང་ང་ད་བོད་སྐད་ནང་ཆོས་སྐད་ཡ་གཏོར་མ་ཟེར་མཁན་པོ་གང་མ་ཕུལ་ཆས་སི་རིགས་པོ་གང་མ་ལ་གཏོར་མ་ཟེར་རེ་འགྲིག་འདུག་པ། གཏོར་མ། ང་ད་ཅི་མཆོད་པ་བཞེངས་མཁན་ནང་དེ་ཚང་མ་ལ་གཏོར་མ་ཞུ་རུག་པ། མང་ཆེ་མཆོད་པ་ད་དཀར་རྒྱན་ས་རེ་དེ་ལ་ཁེ་ནང་སེར་པོ་དམར་པོ་སྔོན་པོ་མདོག་ཅན་མཛད་དེ་མེ་ཏོག་མཛད་དེ་དེ་ཟུག་མཛད་དེ་རྒྱས་པ་མཛད་ད་ནོག་པ། ད་ཡི་དམ་ཚང་མ་ཁེ་ནང་གཟུགས་ལ་བཀོད་དེ་གཏོར་མའི་གཟུགས་ལ་བཀོད་དེ། འོ་ཙོགས་པ་འདི་ལུད་པོ་ཟེར་མཁན་པོ་ལུད་ཟེར་མཁན་པོ་ཁེ་ནང་ང་ད་མིའི་གཟུགས་ཅོ་ཆ་ལ་ལུད་མོལ་ལེ་འགྲིག་འདུག་པ་ལེ། དེ་ནས་ཁོང་ཅི་མཛད་འདུག་ཡང་འབྲུག་པ་ཀུན་ལེགས་སི་ལེ། བླ་མ་ངག་དབང་ཆོས་རྒྱལ་ལེ་ལུད་མཛད་འདུག་ད། ཁོང་གི་གཟུགས་པོ་མཛད་འདུག་པ་ག་དཔག་བསམ་ན། ཙམ་ཞིག་མཛད་འདུག་ཟེར་ན་མ་ཁོང་རང་ན་འདྲ་འདྲེག་མཛད་འདུག་ཅུང་གོ་ལེ་ཆེན་མོ་མ་ན་མ་ན། དེ་མཛད་དེ་ནང་གི་རང་ལེ་དེ་ལ་ཁེ་ནང་པད་དེ་ནས་ཆོས་གོས་སྣམ་སྦྱར་ག་ཟུག་བླ་མའི་ཡོང་ཆན་དེ་ཁེ་ནང་གོ་ཤན་ཙོགས་དེ་ཟུག་གི་མ་ན་ཐབས་ཅན། ཨ་ཟུག་ཆོས་གོས་སོ་ལེ་དེ་ན་བཟའ་སོ་འདུག་ཉེ་རང་ལེ། དེ་ཀ་ཆོས་གོས་སྣམ་སྦྱར་སྐོན་མཁན་ཅོ་སེ་དེ་ནས་དེ་དབུ་ཞྭ་སྐོན་ནས་སྒོམ་ཞྭ་མ་ན་སྟབས་ཅོ་ཉེ་རང་ལེ་མ་ན་གཏོར་མ་མ་ན་ཞག་མང་པོ་འགོར་འདུག་དོ་ཅོ་ལ། ངག་དབང་རྒྱ་མཚོ་ད་ཟུག་ཅོ་སེ་རེ་ལུད་ཅོ་སེ་ཁོང་རང་ཅོ་སེ་ངག་དབང་རྒྱ་མཚོ། ཏིང་སྟབས་ཅན་ཅོ་རུག་མ་ན་པད་མ་ན་ཁོང་རང་ན་རང་འདྲེག་ཅོ་རུག་མ་ན་པད་ཆེན་མོ་ལེ་མ་ན། ཅོས་པ་ཅིག་མཉམ་པོ་མཉམ་པོ་རྡོ་བཞེངས་མཛད་འདུག་རྡོ་སྤོ་ང་ཏང་གཟིགས་སེ་ནོག་པ་དེ། ཨ་ཟུག་ཤིག་ན་ས་རྫ་ས་རྡོབ་རྡོབ་ཡིན་ན་ཁེ་ནང་དེ་ནས་དེ་ན་པད་ཤིང་ཟུག་མང་པོ་བཏང་སེ་དེ་ནས་དེ་ན་ཁེ་ནང་སྲུང་མ་ཙོགས་སུ་རྒྱབ་ན་ང་ཏང་ར་སྐུར་ར་ན་སེར་པོ་སྔོན་པོ་དམར་པོ་ལྗང་ཁུ་ར་ནས་རྡོ་ཟ་ར་མི་འདུག་ཨ། འོ་ཙོགས་སེ་རྡོ་ཞིག་གི་བཞེངས་མཛད་འདུག་ཡ་དེ་སྟིང་ན་ཁེ་ནང་ཨེ་ནས་ཧྲི་ནོན་གྱི་ཡང་བཏང་ཆ་སི་གྲ་སྒྲིག་མཛད་འདུག་འོ་ལེ་སྣ་གསུམ་མཛད་འདུག་ཟེར་པ་ཅིག་འབྲུག་པ་ཀུན་ལེགས་སི་མ་ན་ཅན་མ་ན་ཨ་ཟུག་གོ་གཏོར་མ་བཞེངས་འདུག་ལུད་བཞེངས་སེ་འདུག་ལོ་རྡོ་ཟ་ཟ་རེ་འདུག་ལོ་ཟེར་པ་ཅིག་དེ་ཁོ་རེ་ཡོད་མཁན་ནི་ཡུལ་མི་ཚང་མ་ལྟ་ཡོང་འདུག་ཉེ་རང་ལེ་མ་ན་པད་མ་ན་ག་ཟུག་ཞིག་བཞེངས་སོག་དེང་སང་བཞེངས་སེ་འདུག་ད་མ་ན་ངག་དབང་ཆོས་རྒྱལ་འདུག་ངག་དབང་ཆོས་རྒྱལ་ཡིན་ལུད་ཡིན་འདུག་རྡོ་ཡིན་འདུག་ཨ་ཟུག་ཡིན་མོ་ལེ་ནི། ཨེ་ནས་དེན་ཞིག་ད་དེ་ཙ་ན་ཁོང་མ་ན་ཨེ་ནས་ཨ་སི་དི་ད་ཨ་ཟུག་ཡིན་ན་སྐྱོད་འདུག་ཉེ་རང་ལེ་མ་ན་སྟིང་ན། ཡ་ད་ཁྱེད་ཅག་ལ་མ་མི་མང་པོ་ཚོགས་སོག་དོའང་རྒྱལ་ལ་སོང་མ་ན་རྟེན་འབྲེལ་ཅན་སོང་། དེ་རིང་ངག་དབང་ཆོས་གྲགས་ཀྱི་ཨ་ཟུག་གོ་ལུད་ཁེ་ནང་ཁོང་གི་གཟིམ་ཆུང་ང་ཞུ་ཅན་ད་མོལ་འདུག་ཉེ་རང་ལེ། ཟེར་པ་ཏང་ད་ངག་དབང་ཆོས་གྲགས་དེ་ལུད་པོ་ལུད་གཟུགས་པོ་ཁེ་ན་མ་ན་ཆེན་མོ་མཛད་པ་སང་ན་མི་སུམ་ཅིག་རྒྱ་བན་ཁ་ཅིག་ཨ་དེ་ནི་སྒོ་ཙོགས་ཤིག་དེ་ནི་ཀ་ཏིང་སེ་པད་ཏེག་བཅུག་འདུག་ཉེ་རང་ལེ། རྡོ་ཁ་ཅིག་ཨ་རྡོ་ཁུར་བཅུག་འདུག་དེ་རྒྱབ་པོ་ན་ཁ་ཅིག་ཨ་ལྡེ་མ་ཁུར་རེ་ཁེ་ན་རྡོ་སྤོ་ཁུར་བཅུག་འདུག་དེ་རྒྱབ་པོ་ན་ཡང་ཅི་ཏོང་མཆོད་པ་ཙོགས་དེ་ཟུག་མང་པོ་བཞེངས་སེ་འདུག་དཀྱིལ་འཁོར་བཞེངས་སོག་མ་ན་ལེ། དེ་ཚང་མ་དེ་ཀ་བཞེངས་ཟེར་ན་ཁོང་རང་དེ་ནས་པད་ཞྭ་ནག་བསྣམས་སོང་ཉེ་རང་དེ་ཡ་ལྟག་དེ་དེ་ཡོང་འདུག་ང་ད་ཞྭ་ནག་འཆམ་ས་མི་འདུག་ཨ་ལེ། ལྷ་ལུང་དཔལ་རྡོ་རྗེ་བཞུགས་ཀ་ནི་ང་ད་གོ་མ་ཞྭ་ནག་ཡོང་ཀ་ནས་ཚིར་ཁ་སུལ་མོ་ཅ་ལ་ཨིན་ན་མེན་ད་ལྷ་ལུང་དཔལ་རྡོ་རྗེ་བཞུགས་ཀ་ནས་བླ་མ་ཁེ་ནང་དེ་ནས་རྒྱལ་པོ་གླང་དར་མ་བཏུལ་ས་ན་ཞྭ་ནག་བསྣམས་ས་ནོག་ཞུ་རུག་པ། ཟུག་པ་ཙ་པིག་ཟུག་པ་མི་ཤེས་ཞ་ཤོ་སེ། དེ་ནས་ཞྭ་ནག་ཀུན་འཆམ་ས་ན་ཨི་ཞལ་སྐེབས་ས་ལ་མི་འདུག་ཞལ་པོ་ལ་རས་དཀར་པོ་དཀར་པོ་བསྣམས་ས་ད་འདུག་པ། འདི་ན་འབྲུག་པ་ཀུན་ལེགས་སི་ཁེ་ནང་ནག་པོ་བསྣམས་སོག་ཨི་ཞལ་སྐབས། དེ་ནས་ཨི་ངུ་ནི་ཀ་ཏིལ་ནག་པོ་ས་ལ་མི་འདུག་མི་ཤེས་ཤ་ཤོ་སེ་ནོག་ད་ཌིས་གའིས་ཤོ་སེ། ང་ཏང་དེ་ཚང་མ་བསྣམས་སེ་དེ་ནས་ཏིང་འཆམ་གོ་བསྣམས་སེ། དུ་མ་ན་སྟབས་ཅོ་སོང་ནམ་མ་ཅོ་ཀ་ཉེ་རང་ལེ་མ་ན། དེ་ནས་ཕྱག་ག་ཁེ་ནང་ཕྱག་ལོག་ཤིག་པི་ན་ཁེ་ནང་ཨ་ཟུག་བསྣམས་སེ་ལེ་ཕུར་པ། ཡང་ཕྱག་ཅིག་ཅིག་པི་ན་བན་དྷ་བསྣམས་སེ། བན་དྷ་ཞུ་ན་ང་ཏི་དི་ཐོད་པ་མིའི་ཐོད་པ་ཡོད་སེ་ནོག་བན་དྷ་བསྣམས་སེ་ཕྱག་ལོག་ཤིག་པི་ན་ཁེ་ནང་ཕུར་པ་བསྣམས་སེ། དེ་ནས་ ད་མི་མང་པོ་སྔན་པོ་བཞུགས་སེ་ཁེ་ན་ཞབས་བྲོ་བཏང་བཅུག་ཡིན། རྩེས་བཏང་བཅུག་ཡིན། དེ་རྒྱབ་ན་བླ་མ་ངག་དབང་རྒྱལ་མཚན་དེ་ལུད་ཅུང་གལ་པོ་ཁྱེར། དེ་རྒྱབ་པོ་ན་དོས་པོ་ཁྱེར། དེ་རྒྱབ་པོ་ན་ཡང་གཏོར་མ་ས་ག་ཚོགས་པའི་མ་ན་མང་པོ་ཁྱེར། དེ་རྒྱབ་པོ་ན་དེ་ནི་ལྷ་ཡག་ཙོགས་ཤིག་ཁུར་ཁན་གྱི་ཁ་ཅིག་ཁྱེར་ཙོགས། དེ་བྱུང་ན་བླ་མ་ཁོ་རང་ད་འཆམས་ཏེ་ནི་མ་ན་སྟབས་བཅོས་ནི་གིང་ནི་འབྲུག་པ་ཀུན་ལེགས་ཕེབས། རྒྱབ་པོ་ན་ཡང་མ་ན་གླུ་བཏང་ཁན་ཧ་ཧ་བཏང་ཁན་མ་ན་མང་པོ་ཁྲིད་དེ་པད། ད་ང་ད་དེ་ཁོང་ཁྱེར་ཆ་མེད་ན་ང་ད་དོས་མོ་ཆེན་ཙ་ན་དོ་ཙོགས་ཤོས་ཁྱེར་ཙོགས་ཡིན་ར་ལེ། ཁྱེར་རེ་ར་ལུང་དགོན་པའི་ནང་ག་ན་ཁྱེར་ནང་བླ་མ་ངག་དབང་རྒྱ་མཚོ་འདི་ཆོས་རྒྱལ་ལི་གཟིམ་ཆུང་གི་དེ་རུ་ཁྱེར་རེ་སྒོའི་ཀ་ཁྲིད་ལྕགས་སེ་བོར་ས་ཚང་མ་བོར་པ་ཅིག་ངག་དབང་རྒྱ་མཚོ་ཁྱེར་ནང་ཟུག་ཆོས་དེ་བིང་སེ་སྐྱོད་དེ་གཟིམ་ཆུང་ན་གཟིགས་པ། ཀྱང་ཇང་ག་རེ་དོས་ཆོས་ཧེ་པད། དོ་ལ་ཏི་བི་སག་སྐོ་ནས་པད་ད། ཆོས་སྒོ་ནང་ཆར་སྟེང་སེ་མ་ན་ཡོ་ག་ཁྱེར་ན་གྲྭ་པའི་ཁོ་རང་ལྕགས་དང་། དེ་ནས་འབྲུག་པ་ཀུན་ལེགས་ཁོ་ན་བསྟན་ཤེས་ཤེས་ར་པད་ཞྭ་ནག་བསྣམས་སེ་མ་ན། འདི་ཁ་འོང་བཀབ་སེ་དེ་ཚང་མ་མ་ན་ཚུལ་ནང་བཞིན་བཅོས་སེ། དེ་ནས་ཕྱག་ལོགས་ཤིག་པོ་ལ་ཁྱེར་ན་འོ་དེ་བན་དར་བསྣམས་སེ། ང་ད་ཀ་པལ་ཐོད་པ། ལོགས་ཤིག་པོ་ལ་ཕུར་པ་བསྣམས་སེ། དེ་ནས་ཨ་དེ་ཕི་ལོག་ག་ཨ་ཟུག་བཏང་འདུག་ཡིན་ན་ལེ། འཆམ་ཤོང་འདུག་མ་ན་རྩེ་རུ་ཡིན་ན་ལེ། འཆམ་ཟེར་ན་ད་ཁྱོང་པ་ཅིག་དེ་ནས་ཨ་ཀ་ན་བླ་མ་ངག་དབང་ཆོས་གྲགས་མོལ་འདུག་ཡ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 ། དེ་རིང་འདི་འབྲུག་སྨྱོན་པོ་སང་ཁྱེར་ན་ཚུལ་ནང་བཞིན་གྱི་བཅོས་སོག་མ་ན་འགྲིག་ཆ་ཞིག་བཅོས་སོག་མཐོང་སེ་ནང་མ་ན་འགྲིག་བདེ་བདེ་རིག་དེ་ནས་དེ་ས་སྤྱོད་སྟངས་པ་སྟངས་ཚང་མ་ཕན་ཕན་རིག་ཁོང་རང་མ་ཐུག་མ་བདེ་གང་བ་ལ་ཕན་ཕན་རིག་འདི་ལ་ཟ་ཆ་རིག་བཅོས་སོག་དུས་མ་ན་མོལ་འདུག་ཨ་ཁོའི་ཁ། བླ་མ་ངག་དབང་རྒྱ་མཚོ། དེ་མར་པ་ཅིག་ཨེ་ནས་དུ་ཅིན་ད་རེས་པ་དུ་གླུ་དེ་ཉེ་རང་བཅོས་སེན་ཟེར་འདུག་ཡིན་ན་འོ་དེ་དེ་ཨ་ཟུག་པོ་ཆེན་མོ་ལ། ཡ་ཡ་ཡ། དྲག་པོ་བཅོས་སོག་བཅོས་ད་མ་དྲག་པོ་བཅོས་སོག་ཡང་། དྲག་པོ་བཅོས་སོག་ཟེར་རེ་འདྲི་ཡ་མ་ནོག་ཉེ་རང་དེ་ཁྲིད་ཀ་ན་བཞེངས་ཟེར་འདུག་ཉེ་རང་ནུ་རང་འོ་ད། དུ་དེ་ཁྱེར་ན་བླ་མ་ངག་དབང་རྒྱ་མཚོའི་ཁྱེར་ན་གླུ་དེ་ནོག་དེ་ཕི་ལོག་པའི་ཀ་བོར་རེ་མ་ན་མི་འགྲིག་དུ་བོ་ལ་ཁྲིད་ཡ་སྟེགས་གོ་ཤ་མོལ་འདུག་ཡིན་ན་ལེ། རེས་པ་ཅིག་ཕད། ཡང་དེ་ཀ་ན་སྟེགས་སེ་ཁྱེར་རེ། བླ་མ་ངག་དབང་རྒྱ་མཚོའི་གཟིམ་ཆུང་ང་ཁྱེར་རེ་གཟིམ་ཆུང་ང་ཁྱེར་ན་ཁྲིད་ཡོང་འདུག་དེ་ཁྲིད་ཀ་ཁྱེར་ན་འོ་དེ་དེ་ལུད་པོ་བོར་འདུག་ཡིན་ན་ལེ་པད། བླ་མ་ངག་དབང་རྒྱ་མཚོའི་ལུད་པོ་ཁྲིད་ཀ་བོར་རེ། ཨེ་ནས་དེ་ཕི་ལོག་པའི་ཀ་དེ་དོས་པོ་ནང་དེ་ནས་དེ་ལྷ་ཡེ་ཡོང་འདུག་དེ་ལྷ་ཡེ་ཡོག་པའི་ན་མི་ན་མི་འདྲ་མི་འདྲ་བཅོས་ཡོང་འདུག་ད་དཀྱིལ་འཁོར་བཅོས་སེ་མ་ན་པ་མཆོད་པ་ནང་དེ་ཟུག་མང་པོ་དོ་ཧྲི་ན་ནིན་ཟེར་འདུག་ཡིན་ན་དེ་ད་ལྟག་པའི་ཀ་ལྷ་ཡེ་ཆེན་མེད་པ་ཁ་ཟུག་པ་སམ། ཡ་དེ་ས་རེ་ནང་ཨེ་ནས་འཆམ་ཤོང་འདུག་ཡ། ད་རེ་ཟོར་འཆམ་ཡིན་མོ་ལེ་ནི་ཟོར་འཆམ། ད་ནུ་བ་མི་པ་ད་ནུ་བ་མ་མང་པོ་འདུག་སོང་འདུག་དེ་ཁ་རེ། ཏེང་ཟོར་འཆམ་ཁྱོང་འདུག་བར་བར་ལ་ཞབས་བྲོ་ཁྱོང་འདུག་བར་བར་ལ་གླུ་བསམ་འདུག་མ་ན་པད་ཡ་ཟུག་མ་ན་དེ་ཞག་ནི་མ་ན་ཁོ་རང་འདི་ཡ་ཟུག་ལེ་འབྲུག་པ་ཀུན་ལེགས། ད་ཟེར་རེ་ད་ཟག་ཆོན་ཡོད་མ་བླ་མ་ངག་དབང་ཆོས་རྒྱལ་ལེ་སོང་མ་ན་དད་པ་ཙོགས་དད་པ་ཁོ་ཏོ་རང་བཞིན་ནི་འདུག་པ་ཁོ་པད་ཁོ་འབྲུག་པ་ཀུན་ལེགས་ཁྱེར་ནང་གྲུབ་ཐོབ་ཨ་སེ་རི་ནོ་ཐུ་ནང་རྫུ་འཕྲུལ་ཅན་ནང་འདུག་ཁོང་ཁྱེར་ནས་ནོག་པ། མ་ཐུག་ཐབས་འདུག་མ་ད་མ་ན་ཁམས་སངས་སྐྱོད་ཐིག་འདུག་པ། ད་ཡི་ཚང་མ་འདི་སྤྱོད་སྟངས་ཚང་མ་མཐོང་སེ་ནང་ད་པི་ཐུགས་ཕམ་སེ་ང་ད་དེ་ཌི་པི་རེ་ཤན་ཙོགས་ཡུལ་ཅ་མེད་འདི་ཟུག་ཤིག་སྐྱོད་དེ་ཡིན་ཀ་ནི་ཚུལ་ཅིག་ཙོགས་ཤིག་ཡིན་ཐིག་འདུག་པ། ད་འདི་ན་མོལ་སྟངས་པོ་དཔེ་ཆ་ན་སྐྱོད་པ་སང་ན་དེ་ནས་བན་ཅིག་ན་ད། དེ་ནས་ད་གཏོར་ཆ་ཟེར་དུས་སི་ཀ་སླེབས་སེ་འདུག་ངེ་རང་ལེ། ད་གཏོར་ཆ་ཟེར་ན་པ་ཡོག་ཆ་ཟེར་ཤ་མེད་ན་ཚེ་ཚེ་ཅོ་ཆ་སྤ་ན། ད་གཏོར་ཆ་ཟེར་དུས་སི་ཀ་སླེབས་སེ་འགྲུལ་ད་གཏོར་ཅིག་ཏུ་འདུག་པ་ཅིག་པ་ནང་སྐྱོད་འདུག་ངེ་རང་ལེ། ནང་སྐྱོད་ནང་པད་འོ་དེ་དེ་བླ་མ་ངག་དབང་རྒྱལ་མཚན་ཨ་ཟུག་པོ་ལུད་པོ་བོར་ནོག་པ་ཨ་ཟུག་པི་ཀ་ཁོང་སྐུ་གཟུགས་ཤོ་སེ་ཁྲི་ཀ་ཏང་གོས་ན་ཏང་འདུག་ངེ་རང་ལེ་མ་ན། ཏོང་ད་ཏོང་ངག་དབང་རྒྱལ་མཚན་གོས་ན་ཏོང་ངག་དབང་རྒྱལ་མཚན་ཁྱེར་ན་འདོད་ཆགས་འདོད་ཆགས་ལ་ཏོང་། ངག་དབང་རྒྱལ་མཚན་ཁྱེར་ན་ཞེ་སྡང་ང་ཏོང་། ངག་དབང་རྒྱལ་མཚན་ཁྱེར་ན་གཏི་མུག་ག་ཏོང་། ངག་དབང་རྒྱལ་མཚན་ཁྱེར་ན་རྣམ་རྟོག་ལ་ཏོང་ཟེར་འདུག་ངེ་ན་ཞི་མོལ་འདུག་ངག་དབང་རྒྱལ་མཚན་འདོད་ཆགས་ལ་ཏོང་། ངག་དབང་རྒྱལ་མཚན་གཏི་མུག་ག་ཏོང་། ངག་དབང་རྒྱལ་མཚན་ཁྱེར་འདོད་ཆགས་ཞེ་སྡང་ང་ཏོང་། དེ་ནས་ངག་དབང་རྒྱལ་མཚན་ཁྱེར་ན་རྣམ་རྟོག་ལ་ཏོང་། རྣམ་རྟོག་ཤར་ཡོད་དེ་ནོག་པ་ཁོང་ཐུགས་སི་ན་འོ་དེ་ཐུགས་མི་བདེ་ཅག་སོ། ད་མར་པ་ཅིག་པ་མེར་མེར་པ་ཅིག་ཏུ་ཀུན་མ་ན་པད་མ་ན་ཚེ་ཚེ་ཅོར་བ་ཟུག་པོ་དེ་ལྟར་བདེ་པོ་ཅོ་སེ་སྐུ་བཞག་མཁན་པོ། ད་སྤ་ད་མ་ན་བཞག་འདུག་ཨ་ཟུག་ངག་དབང་རྒྱལ་མཚན་མ་ན། ཏོང་ཏོང་ཏོང་ཁེ་ཤ་དང་ཏོང་ཞིག་ཟེར་འདུག་པད་མེ་ནས་ཀོས་ཡ་ཏོང་ངག་དབང་རྒྱལ་མཚན་མགོ་ཁོ་རང་མེར་མེར་ཏོང་ཏོང་ངག་དབང་རྒྱལ་མཚན་ཀོས་ན་ཏོང་། ཁོས་འདོད་ཆགས་ཞིག་ཅན། ངག་དབང་རྒྱལ་མཚན་ཀོས་ན་ཏོང་། ཁོས་ཞེ་སྡང་ཞིག་ཅན། ངག་དབང་རྒྱལ་མཚན་ཁྱེར་ན་ཀོས་ན་ཡང་ཏོང་། ཁོས་ཁྱེར་ན་རྣམ་རྟོག་ཞིག་ཅན་མོ་ལེ་ནི་སར་པ་ཅིག་མ་ན། མེར་མེར་མེར་བ་ཅུག་འདུག། སྐུ་མ་ནེ་ཚེ་ཚེ་ཅུག། ཨ་ཀ་ཞང་ཀན་པོ་ཨ་ལུག་པོ་ལུད་པོ། ཏེ་ཨ་ཅོ་སེ་ན་ཕི་ལོ་ཨ་བིང་སེ་སྐྱོད་དེ་ནང་ངག་དབང་རྒྱ་མཚོའང་པ་ཏ་མ་ནེ་ཞ་ལང་ཞ་འདུག་མ་ནེ་མི་ཚང་མ་ཨོ་ད་ཨོ་ཡི་ཙ་ན་ཁྱོད་ན་ཨེ་ནི་པད་ཁོ་རང་དྲུག་སྒྲ་འདི་ར་ཙོགས་ལ་པད་ཁོ་རང་སྔགས་སི་མ་ནེ་དྲེག་ཡོང་འདུག་ཡང་ལེ། པད་ཁོ་རང་མ་ནེ་ཅི་ཟེར་ཅན་ད་ཏེ་བོ་ལ་འདི་ན་ཅིག་ཟེར་འདུག་པ་ང་། འདི་ཟུག་གི་ཁོ་རང་སྒྲ་ཡོང་འདུག་པ་པད་སྐད་མ་ནེ་ད། འོ་དེ་ཨ་ཟུག་སལ་ས་ན་དེ་ངག་དབང་རྒྱ་མཚོའི་འདོད་ཆགས་ལ་གཏོང་ཞེ་སྡང་གཏོང་ནས་རྡུང་ཙ་ན་པད་ཁོ་རང་གནམ་ན་སྒྲ་ཙོགས་ཡིན་ན་ལེ། པད་ཁོ་རང་མི་ཚང་མ་ཚོར་ཆ་ཚེ་ཧན་ཆེ་ཆ་སི་པད་སྐད་ཡོང་འདུག་བ་རེ་གནམ་ན། འོ་ད་དེ་གྲུབ་རྟགས་ནང་དེ་ཁོང་ཡིན་ན་གདམས་ངག་ཡོད་མཁན་ནི་ཨ་ཟུག་ཡོང་འདུག། སུ་འཇིགས་འདུག་དེ་བོ་ལ་ཁ་ཅིག་ཁེ་ན་ངག་དབང་རྒྱ་མཚོའི་མགོ་ན་གཏོང་དགོས་པ་ཅིག་དགོས་འདུག། ཁ་ཅིག་མ་ན་ཡང་ཚ་ཅོ་རུག། དེ་ཨ་ཛ་དེ་ནང་ཨེ་ནེ་མེར་མེར་ཅོ་སེ་མ་ན་ངག་དབང་རྒྱ་མཚོའི་མགོ་ཚེ་ཚེ་ཅོ་སེ་ན། ཕི་ལོག་པི་ཀ་སྐྱོད་དེ་ནང་ཨེ་ནེ་འཆམ་ཁྱོང་འདུག། ད་རྡོ་འཆམ་ཁྱོང་སེ་འདུག་མི། དང་ཡང་མ་ན་ཟོར་འཆམ་ཟིན་རྡོ་འཆམ་ཡིན་ཟིན་བར་བར་ལ་ཞབས་རོ་ས་འདུག། བར་བར་ལ་འཆམ་ཁྱོང་འདུག། ཨ་ཟུག་དེ་ཨ་ཟུག་པོ་ནང་བན་ད་ནང་ཨ་ཟུག་གཉིས་ཀ་ཁུ་རེ། དེ་ཁྱོང་སེ་ནང་པ་ངག་དབང་རྒྱ་མཚོ་ཁེ་ནང་མ་ན་འདི་འདོད་ཆགས་མ་ན་མང་པོ་འདུག་པ། འདི་འདོད་ཆགས་པོ་ཅིག་ནན་ཆ་ཟེར་ཕི་ཡ་ཧྲིག་ནན་ཡིན་པ་ཟེར་ནི། ཨེ་ནེ་འོ་དེ་ལྷ་ཡི་ཀ་བིང་སེ་པ་རྩེ་ས་འདུག་ཡ་ར་མ་ཅིག་ན་མ་ན་ཞབས་རོ་ཁྱོང་འདུག་མ་ན། ད་མི་ཚང་མ་རུ་ཀོ་དེ་ཤི་ཅིག་འདུག་མ་ན་མི་འདྲ་མི་འདྲ་ས་འདུག་ཡ་ར་ལེ། དེ་ཨ་ཛ་སྤ་ན་པན་ཇི་ན་ཡ་ཡ་ཅོར་སྐྱིལ་པོ་ན་པན་ཇི་ན་ནི། ངག་དབང་རྒྱ་མཚོ་དེ་ཀ་ལ་ཕི་ལོག་ན་གཟིམ་ཆུང་ང་ལྟ་སྐྱོད་འདུག་པ། མ་ན་ཅང་ཁོ་རང་ཡོང་བ་གཟིམ་ཆུང་ངི་ཁྲི་ཀ་ན་མ་ན། གཟིམ་ཆུང་ངི་ཁྲི་ཀ་ན་མ་ན་ཅང་ཁོ་རང་ཡོང་བ་མི་འདུག་མ་ན། དེ་པག་ཛན་ནང་དེ་ཚང་མ་འདུག་མི་འདུག་མ་ན་པད། དེ་ནས་ཕི་ལོག་ཨ་བིང་སེ་ངག་དབང་རྒྱ་མཚོ་མོ་ལ་ད་འདུག་ཡ། དེ་རིང་སྒྲུབ་སྨྱོན་ནི་ངའང་ཁེ་ན་རྫུ་འཕྲུལ་ཅིག་སྟན་ད་མིག་འཕྲུལ་ཅིག་སྟན་དེ་རིང་ངའང་མོལ་འདུག། ཅང་ཁོ་རང་ཡོང་བ་མི་འདུག། སྟིང་མོ་ན་ཨ་དེ་ཨ་ཟུག་པི་ཀ་ལེ་མ་ན་གར་ཁྱེར་ཏེ་ཨ་ཟུག་པོ་ལེ་ལུད་པོ། ཁོང་རྫུ་འཕྲུལ་ལི་ཀ་མ་ན་བདེ་མོ་ཞིག་ལངས་བཅུག་ས་ཅི་ཛ། དེ་ཨ་ཛ་དེ་འོ་དེ་ལྷ་ཡི་ཀ་བིང་སེ་ཅིག་ཞབས་རེག་བསྟན་འཆམ་ཞིག་ཕན་ཟོར་ནང་ཡིན་མོ་ལེ་ནི་ཞིག་དང་ད་ཞ་ལག་གོ་ནི་འདུག་པ་ལེ་སྟབས་ཅོ་སེ། ཡ་ས་ཡོད་པིན་པ། ཡ་རྒྱ་ཁ་ན་བན་ཅིག་ན་ནི་ཧྲིག་ཁྱེར་འདུག་ཉེ་ན་ལེ་གཞུང་པོ་ན་མ་ལེ་ཏེ་ཟང་མ་ཅོ་སེ་ན། ཡ་ད་འགྲིག་སེ་མེད་མོ་ལེ་ན། པད་དེ་ལ་སྟོར་འདུག་མ་ན་ར་ལུང་ན་ལེ་ག་སྐྱོད་གར་མ་སྐྱོད། ཏིག་ན་པད་ངག་དབང་འོ་དེ་ངག་དབང་རྒྱ་མཚོ་ཁྱེར་ན་པད་མ་ན། དང་འདུག་ཅང་ཁོ་རང་མེད་མཁན་ཆ་འདུག་མ་ན། ཡོད་པ་འོ་དོ་ཙོགས་ཤིག་གི་ཡ་ཟུག་ཤིག་འདུག། དེ་ར་ལུང་ང་ནི་རུག་པ་ཀུན་ལེགས་སི་མཛད་འདུག། དེ་ནས་དེ་ཀ་སྐྱོད་དེ་ན་ཁོང་དེ་ལྟེབ་ཤིག་ག་ཡང་མོལ་ལེ་འདུག་པ། ད་ཡང་ཡུལ་གྱི་ཚུན་ཚེག་ཙོགས་ཤིག་ནི་ཐིག་འདུག་པ། ཁོ་རང་དེ་གཙང་། འོ་དེ་ཡུལ་གྱི་ཡང་ལྷོད་སེ་ཡང་དེ་ཡང་ཆང་ཚོང་མེ་ཡོང་འདུག་ཡིན་ན་ལེ། འོ་དེ་ཆང་ཚོང་མེ་ཀ་སྐྱོད་འདུག། ཆང་ཚོང་མེ་ཀ་སྐྱོད་དེ་སྐེམ་དོན་དེ་ནི་ཡང་ལྷུ་ཏན་འདུག་འདུག་མ་ན་པ། ཀོ་པོང་ཁྲོ་ངན་ལྷུ་ཏན་འདུག་པ། མ་ན་ཏེང་སྐེམ་དོན་ནི་འདུག་འདུག་བ་དེ་ཆང་ཚོང་མེ་ཀ་སོང་སེ། དེ་ནས་འོ་དེ་དེ་ཁྱིམ་མཚེས་ཤིག་ན་ཨ་བི་རྒན་མེ་ལོ་80་ཆ་མཁན་ཡོང་འདུག་ཡིན་ན་ལེ། དེ་ཨ་བི་ལ་ཅང་ཁོ་རང་ཡོང་བ་མི་འདུག། སྡིག་པ་རི་བ་ལང་ཅིག་ཅིག་ཡོང་འདུག། དེ་ལ་ཞོ་སེ་ད་ཁོས་དེ་ཨ་ཟུག་ང་ཏང་ཚེ་ཕི་ཆ་ཏིག་འདུག་པ། བ་ལང་ཅིག་ཅིག་འདུག་པ།